ମନ୍ଦିର ପରି ବାସ୍ନା ଆଉ ସ୍ୱାଦ। ଏକଦମ ବହୁତ ସୁନ୍ଦର, ବହୁତ ଟେଷ୍ଟି ରହିବ। ଭାତ ହେଇକି ରୁଟି ଏକଦମ ପୁରା ଜମିଯିବ। ନମସ୍କାର, ଲିପା କିଚେନରେ ଆପଣ ସମସ୍ତଙ୍କୁ ଅନେକ ଅନେକ ସ୍ୱାଗତ। ଆଜି ମୁଁ ଆପଣଙ୍କ ସହିତ ସେୟାର କରୁଛି ବୁଟ ଆଉ କଖାରୁର ରେସିପି। ଇଏ ବହୁତ ସୁନ୍ଦର ରହିବ, ତା ପୁଣି ବିନା ପିଆଜ ରସୁଣରେ ପ୍ରସ୍ତୁତ ହେଇଛି। ଆଉ ଏକୁ ଏଇ ବୁଟ କଖାରୁର ରେସିପି ନା ଏକଦମ ପୁରା ସ୍ୱାଦ ବହୁତ ବଢ଼ିଆ ରହିବ। ମୁଁ ଏଇ ରେସିପି ବନେଇବା ପାଇଁ ଗୋଟେ ଗିନା ବୁଟ ଡାଲିକି ଘଣ୍ଟାଏ ପୂର୍ବରୁ ତାକୁ ପାଣିରେ ଭିଜେଇ ଦେଇଥିଲି। ଇଏ ଦେଖନ୍ତୁ, କେତେ ସୁନ୍ଦର ପୁରା ବଢ଼ିଆ ସେ ଭିଜି ଯାଇଛି। ଆଉ ଏଥର ଆମେ କ'ଣ କରିବା ନା, ଏଇ ପାଣିଟାକୁ ଧୋଇକି ଆମେ ନେଇକି ଆସିବା। ଦେଖନ୍ତୁ, ମୁଁ ଏଠି ଧୋଇକି ନେଇ ଆସିଛି। ଏକୁ ଧୋଇକି ଆଣି ସାରିଲା ପରେ ଆମେ ଗୋଟେ ପ୍ରେସରରେ ଏଇ ବୁଟ ଡାଲିକି ସବୁ ହେଉଛି ଦେଇଦେବା। ବୁଟ ଡାଲିକି ଦେଇ ସାରିଲା ପରେ ମୁଁ ଏଠି କିଛି କଖାରୁକୁ ଏକଦମ ବଡ଼ ବଡ଼ ପିସ୍ କରିକି ତାକୁ ଦେଇଦେଇଛି। ତା ସହିତ ଦୁଇଟା ମିଡ଼ିୟମ୍ ସାଇଜ୍ର ଆଳୁକୁ ଏକଦମ ମିଡ଼ିୟମ୍ କରିକି କାଟିକି ତା ସହିତ ଦେଇଦେଇଛି। ଏଇସବୁକୁ ଦେଇ ସାରିଲା ପରେ ଆମେ କ'ଣ କରିବା ନା, ସ୍ୱାଦ ଅନୁଯାୟୀ ଦେଇଦେବା ହେଉଛି ଲୁଣ। ଆଉ ହଳଦୀ ଗୁଣ୍ଡ, ଗୋଟେ ତେଜପତ୍ରକୁ ଖଣ୍ଡ କରିକି ଦେଇଦେବା, ତା ସହିତ ଅଧା ଇଞ୍ଚ ଅଦାକୁ ଛେଚିକି ଦେଇଦେବା। ଏସବୁକୁ ଦେଇ ସାରିଲା ପରେ ଆମେ ଅଧା ଛୋଟ ଚାମଚ ଦେଇଦେବା ହେଉଛି ଘିଅ। ବାସ୍, ଏତିକି ଜିନିଷ ଦେଇକି ଆମେ ଏଥର ପାଣିକି ହେଉଛି ଆଡ଼୍ କରିନେବା। ପାଣି ଦେବା ଟିକେ, ଯେମିତି ଉପରକୁ ଆମର ପାଣି ରହିବ, ସେଇ ଅନୁଯାୟୀ ଆମେ ଏଠି ପାଣି ଦେବା। ବାସ୍, ଏତିକି ଜିନିଷ ଦେଇକି ଆମେ ହେଉଛି ଆକୁ ଏକଦମ ପୁରା ହାଇ ଫ୍ଲେମ୍ କରିକି ଗ୍ୟାସ୍ ଉପରେ ବସେଇ ନେବା। ଆଉ ଏକୁ ଦୁଇଟା ସିଟି ମାରିବା ପାଇଁ ଆମେ ତାକୁ ଛାଡ଼ିଦେବା। ଦେଖନ୍ତୁ, ଏଠି ଦୁଇଟା ସିଟି ଆମର ଆସିଗଲାଣି। ଏଥର ଆମେ ହେଉଛି କ'ଣ କରିବା ନା, ଦୁଇଟା ସିଟି ଯେତେବେଳେ ମାରି ସାରିବ, ସେତେବେଳେ ଆମେ ଗ୍ୟାସ୍କୁ ହେଉଛି ବନ୍ଦ କରିନେବା ଆଉ ସିଟିକି ରିଲିଜ୍ ହେବା ପାଇଁ ଛାଡ଼ିଦେବା। ଦେଖନ୍ତୁ, ଏଠି ସିଟି ମୋର ସବୁ ବାହାରି ଯାଇଛି। ଏଥର ମୁଁ ଢାଙ୍କୁଣୀ କାଢ଼ିକି ଦେଖେଇ ଦେଉଛି। ଇଏ ଦେଖନ୍ତୁ, ପାଣି ଏକଦମ ପୁରା ପରଫେକ୍ଟ ରହିଛି ଆଉ ବୁଟ ଡାଲି ଆମର ବଢ଼ିଆ ସେ ଏକଦମ ପୁରା ସିଝି ଯାଇଛି ଆଉ ଏକଦମ ପୁରା ଗୋଟା ଗୋଟା ଅଛି। ଏତିକି ଆମର ବୁଟ ଡାଲି ସିଝିବାର ଅଛି, ୟାଠୁ ଅଧିକା ଆମର ସିଝେଇବାର ନାହିଁ। ଏମିତି ଗୋଟା ଗୋଟା ରହିଥିବ ଆଉ ଡାଲି ଆମର ସିଝିଥିବ, ତାହେଲେ ଆମର ରେସିପି ବହୁତ ସୁନ୍ଦର ବନିବ। ଦେଖନ୍ତୁ, ଆଳୁ ଆଉ କଖାରୁ ମଧ୍ୟ ବଢ଼ିଆ ସେ ସିଝି ଯାଇଛି, ଏକଦମ ପୁରା ଗୋଟା ଗୋଟା ରହିଛି। କରେଇ ବସେଇ ସାରିଲା ପରେ ଆମେ ଗୋଟେ ବଡ଼ ଚାମଚ ଦେଇଦେବା ହେଉଛି ରିଫାଇନ୍ ତେଲ ଆଉ ଅଧା ଛୋଟ ଚାମଚ ଦେଇଦେବା ଆମେ କଳା ଜିରା। କଳା ଜିରା ଆମର ତେଲ ଗରମ ହେଇଗଲା ପରେ, ଫୁଟିଗଲା ପରେ ସେଥିରେ ଦେଇଦେବା ହେଉଛି ଗୋଟେ ଡେମ୍ଫ ଭୃସଙ୍ଗା ପତ୍ର। ତା ସହିତ ଦେଇଦେବା ଆମେ ଦୁଇଟା ଛୋଟ ଛୋଟ ଟମାଟୋକୁ କାଟିକି ଦେଇଦେବା। ଗ୍ୟାସର ଫ୍ଲେମ୍କୁ ଆମେ ମିଡ଼ିୟମରେ ରଖିବା। ମିଡ଼ିୟମରେ ରଖିକି ଟମାଟୋକୁ ଟିକେ ହେଉଛି କେବଳ 2-3 ସେକେଣ୍ଡ ଆମେ ତାକୁ ହେଉଛି ଟିକେ ତେଲ ସହିତ ମିଶାଇ ନେବା। ଟିକେ ମିଶାଇ ସାରିଲା ପରେ ଆମେ ଅଧା ଇଞ୍ଚର ଅଦାକୁ ଛେଚିକି ଦେଇଦେବା। ତା ସହିତ ଦେଇଦେବା ଆମେ ଟିକେ ଗୋଟେ ପିଞ୍ଚର ହଳଦୀ ଗୁଣ୍ଡ। ଯେହେତୁ ଆମେ ତରକାରୀ ସିଝେଇଲା ବେଳେ ବି ଦେଇଥିଲେ, ଗୋଟେ ପିଞ୍ଚର ଦେଇଦେବା ଆମେ ଲୁଣ। ସିଝେଇଲା ବେଳେ ବି ଆମେ ହେଉଛି ଲୁଣ ଆଉ ହଳଦୀ ଗୁଣ୍ଡ ଆଡ଼୍ କରିଥିଲେ। ଅଧା ଛୋଟ ଚାମଚ ଦେଇଦେବା ଆମେ କଲର୍ ଲଙ୍କା ଗୁଣ୍ଡ, ତା ସହିତ ଅଧା ଛୋଟ ଚାମଚ ଦେଇଦେବା ଆମେ ଗରମ ମସଲା, ଅଧା ଛୋଟ ଚାମଚ ଦେଇଦେବା ଆମେ ଧନିଆ ପାଉଡ଼ର। ଏଇସବୁକୁ ଦେଇକି ଗ୍ୟାସର ଫ୍ଲେମ୍କୁ ଆମେ ଲୋ କରିନେବା। ଲୋ କରିକି ଆମେ ଟମାଟୋକୁ 1 ମିନିଟ୍ରୁ 2 ମିନିଟ୍ ଭଳିଆ ଭାଜି ନେବା, ଯେମିତି ଆମର ଟମାଟୋ ହେଉଛି ସିଝିଯିବ। ଦେଖନ୍ତୁ, ଏଠି ଟମାଟୋ ଆମର ସିଝିଗଲାଣି। ଏଥର ମୁଁ ଟମାଟୋକୁ ସବୁ ମିଶେଇ ନେଇଛି। ଏକଦମ ବଢ଼ିଆ ସେ ଆମର ମସଲା ସହିତ, ଗୁଣ୍ଡ ମସଲା ସହିତ ଇଏ ବଢ଼ିଆ ସେ ଆମର ମିଶି ଯାଇଛି। ଏଥର ଆମେ କ'ଣ କରିବା ନା, ଟମାଟୋ ସିଝିଗଲା ପରେ ଆମେ ସେଥିରେ ଦେଇଦେବା ହେଉଛି ଗୋଟେ ଛୋଟ ଚାମଚ ହେଉଛି ଆମଚୁର ପାଉଡ଼ର। ଆମଚୁର ପାଉଡ଼ର ଦେଇଦେଇକି ତାକୁ ଭଲସେ ମିଶେଇ ନେବା। ଯଦି ଆପଣଙ୍କ ପାଖରେ ଆମଚୁର ପାଉଡ଼ର ନଥିବ, ତାହେଲେ ଆପଣ ଗୋଟେ ଫାଳ ଲେମ୍ବୁର ରସକୁ ଏଠି ଦେଇଦେବେ। ସ୍ୱାଦ ବହୁତ ବଢ଼ିଆ ରହିବ। ଏଠି ଏସବୁକୁ ଦେଇ ସାରିଲା ପରେ ଆମେ ସିଝେଇକି ରଖିଥିବା କଖାରୁ ଆଉ ବୁଟ ଡାଲିକି ତା ଭିତରେ ହେଉଛି ଆଡ଼୍ କରିନେବା ଆଉ ଗ୍ୟାସର ଫ୍ଲେମ୍କୁ ମିଡ଼ିୟମରେ ରଖିବା ଆଉ ତାକୁ ଗୋଟେ ଫୁଟ ଆସିବା ପାଇଁ ଆମେ ତାକୁ ଛାଡ଼ିଦେବା। ଦେଖନ୍ତୁ, ଏଠି ଗୋଟେ ଫୁଟ ଆସିଗଲାଣି। ଗୋଟେ ଫୁଟ ଯେତେବେଳେ ଆସିବ, ସେତେବେଳେ ଆମେ ଗୋଟେ ଛୋଟ ଚାମଚ ଚିନି ଦେଇଦେବା। ଚିନିକି ଦେବା ଦ୍ୱାରା ମିଠା ଜମା ବି ଲାଗିବନି, ଟେଷ୍ଟ ବହୁତ ବଢ଼ିଆ ରହିବ ଆଉ ବାଲାନ୍ସ ବହୁତ ବଢ଼ିଆ ରହିବ। ଏଠି ଆମେ ଗୋଟେ ଛୋଟ ପିଞ୍ଚ ହେଉଛି ଦେଇଦେବା ଆମେ ହିଙ୍ଗୁ। ହିଙ୍ଗୁ ଦେବେ, ନିଶ୍ଚିତ ଭାବେ ସ୍ୱାଦ ବହୁତ ବଢ଼ିଆ ଆସିବ। ହିଙ୍ଗୁ ଆଉ ଚିନି ସବୁ ଦେଇ ସାରିଲା ପରେ ଆମେ ବଢ଼ିଆ ସେ ଭଲକି ମିଶେଇ ନେବା। ମିଶେଇ ସାରିଲା ପରେ ଆମେ ଗ୍ୟାସର ଫ୍ଲେମ୍କୁ ଏକଦମ ପୁରା ଲୋ କରିନେବା। ଲୋ କରିନେଇକି ଆମେ ହେଉଛି କିଛି କଟା ଧନିଆ ପତ୍ର ଦେଇଦେବା ଆଉ ସବା ଶେଷକୁ ଆମେ ଦେଇଦେବା ଅଧା ଛୋଟ ଚାମଚ ଘିଅ। ଘିଅ ଦେଇଦେବା ଆଉ ଦୁଇଟା କଞ୍ଚା ଲଙ୍କାକୁ ଟିକେ କାଟିକି ଆମେ ଦେଇଦେବା। ଆଉ ବାସ୍ନା ବହୁତ ବଢ଼ିଆ ଆସିବ ଆଉ ସ୍ୱାଦ ମଧ୍ୟ ବହୁତ ବଢ଼ିଆ ରହିବ। ଏସବୁ ଦେଇକି ଆମେ ବଢ଼ିଆ ସେ ତାକୁ ଭଲସେ ମିଶେଇ ନେବା। ଦେଖନ୍ତୁ, ମୁଁ ଏଠି ମିଶେଇ ନେଇଛି ଆଉ ଏଥର ଗ୍ୟାସକୁ ଆମେ ବନ୍ଦ କରିଦେବା। ଦେଖନ୍ତୁ, ଡାଲିର ଟେକ୍ସଚର ଦେଖନ୍ତୁ, ଇଏ ଏକଦମ ପୁରା ବଢ଼ିଆ ସେ ରହିଛି ଆଉ ବାସ୍ନାରେ ଘର ଏକଦମ ପୁରା ମହକି ଉଠୁଛି। ନିଶ୍ଚିତ ଭାବେ ଏଇ ରେସିପିକି ଆପଣ ଘରେ ଥରେ ବନାନ୍ତୁ, ସ୍ୱାଦ ବହୁତ ବଢ଼ିଆ ରହିବ। ଆପଣ ଏହାକୁ ଭାତ, ରୁଟି, ପରଟା ସବୁଥିରେ ଖାଇପାରିବେ। ଗୋଟେ ରୁଟି ଜାଗାରେ ଆପଣ ଚାରିଟା ରୁଟି।